काली आम बाहाघर तमे लाल टुकुटुकु साधव बोउ साजी आम घर को जीव आ तमे तमे साधव पुओ बेस बर बेस पक्षीराज घोड़ा चढ़ी तुम घर मत तुम घर को नहीं जीव सत रानी मो बापा आम प्रेम आज साकार होती मोर सबु स्वप्न सत होती आमे दुहे प्रेमी जुगलू दाम्पत्य जीवन गढ़िया को जाऊे ए सब मते स्वप्न परी लागुची तमे आ कोठे मु हेले ईश्वर को विचित्र लीला हम दी जन को से एकाठी करि पारिछि अरे आम प्रेम अमर आ शाश्वत मन सह मन जत बळे मिसिछि ताकु बाकी काहे के अलगा करिवो सपन अरे किए सेठी अरे झड़ा वर्षा को देखी जा सुरक्षार घर को फेरी गलनी हेले तमे पड़े जाओ निज जीवन नहीं पड़े जाओ तमे कौन कहबाकू चाहुछ चारियारे निस्तब्ध तुहाकू तुहा वर्षा बिजुली चमकुची घड़घड़ी शब्द भयंकर बाबा बेस सृष्टि होती पागल बाबा ये की पागल भी कहीं के हम गुडो रहउछ अंधार गोटिया सिलाड़ी निशाचर मानकर शब्द सुबिलाड़ी अंधार जेतिकी गनेई आसिबो शैतान मानकर उत्पात सेतिकी आरंभ हबो पड़े जाओ चलो रानी आमे जगह छाड़ी चली जीवा चलो मते कहीं के जगह जमा भल लागुनी चलो हम एठो चल जीवा चांगू बजौची ओ भाई अरे किए सेठी एमिति वर्षारे तिंती तिंती चांगू काहे के बजाउछ टोकी गुटो उठे नवा भाई कलम करे टिका লাগিব कलम करे टिका घुसुरिया सबाखी मुंडा को पुत्र चले गले नीलाचे तथैया तथैया किए तमे और कहबाकू चाहुछ कोठी मो रानी को नै लुचे रखिछ खंडा घुसुरिया आगरू घुसुरी चलाउथिली एबे सला मनीष चलाउची सला बेसी गरम खा नहीं तुके ठंडा करने को मुझे बेसी समय लगिबोनी काहे की कोन पई तमे मोर एते बड़ सर्वनाश करिया को बसिछ मोर दोष कोन दोष तुरा नहीं रे दोषटा तो बोपार से सला अनंत शंकर दिने साखी पड़ी मुझे जेल पठाई थिला फिर बस्ती वाला को नेता साथी मो रास्ता रे कंटा होची कंटा मोरा एका नहीं रे से साला अंबिका प्रसाद रे भी टारगेट तो बापा से साला को मैं एमता चंता मारी भी नहीं से साला को मैं तड़पाई मारी अरे ता पूर्व मु तते एटी लास्ट सजाई देबी लास्ट यू इडियट
हाथ उठाई दला रे अरे ये शिवा शिवा चला हंडिया पी मुंडिया मारुचु कौन बे अबे चला पुजाली उठा शिवा चुतिया के राम नाम सत्य है करी दे शिवा मनुष्य कम शैतान बेसी शिवा हांडिया पीले शैतान मद पीले डेंजर सिग्नल आउ जेतबले हांडिया मद दीटा जाक बड़ी जाए सेतबले शिवा नुहे ता पूजाली नाई तो हकिष्टी कथा कुह ऊपर वाला छला गोला घुसुरिया देहरे हाथ देइछु माने फूल नाम लबु ए ऊपर वाला बस तुई ए छला को एंता बुद्धि काई को देलु रे बस एटा को पिटी पिटी रक्ताक्त कर देबी ना मारी मारी डेड बॉडी सजाई देबी ନା ତମେ ମତେ ମାରନି କାଲି ମୋର ବାହାଘର ମୋ ବାପା ଖୁସି ମନରେ ମୋ ଫେରିବା ବାଟକୁ ଚାହିଁ ବସିଥିବେ ଘରେ ମୋ ଡେଡ୍ ବଡି ଦେଖି ସେ ଆଦମ ସହି ପାରିବେନି ପ୍ଲିଜ୍ ମତେ ଛାଡି ଦିଅ अरे दूरा तो चाहिए दरकार से सला चुतिया तड़पाई मरिबा दरकार मोटी दागो देइछु माने फूल नाम लबो ନା ତା ମତେ ମାରନି मते आजी न मारिले मुझे घर नहीं जीवी मते आजी एठी मु राम नाम सत्य करी अल्लाह घुसुरिया गतिरे सबाखिया हाथरे चांगुथिले मुई नाचे तथैया तथा जा शिवा एटा को ले जा हाय हाय रे ऊपर वाला ये टुकेटा मते केमता कहिला एई टुकेटा मते हाथ जोड़ी कहिला कौन कहिला मुके छाड़ी दे मुई जदि एकु छाड़ी देबी मोर पुरुष पनियाटा मते अधिकार करिवो जे केमता छाड़ी देबी ଶୁଣ ପାପି ତୁ ମତେ ଛୁଇବାକୁ ଚେଷ୍ଟା କରନା ତାହେଲେ ସୀତା ମାକୁ ଯେମିତି ହରଣ କରି ଲଙ୍କା ପୁରା ଧ୍ୱଂସ ହେଇଥିଲା ତୁ ବି ସେମିତି ଧ୍ୱଂସ ହେଇଥିବୁ ତୁ ବି ସେଥିରୁ ମୁକ୍ତି ପାଇବୁନି हाय हाय रे ऊपर वाला तू कहता खाली पूरा मारिला तू कह देखी मोर दिल ने कुछ कुछ होउचिलो तू के मुई आजी कहबी आजी कहबी नरम माउस के दांत गोड़े गरम है भी ज्यादा मो रानी देव हाथ देवा साहस कलु केमिति शिवा
আরে এটা মো শিকার ও শিকার মো আগুরু ছড়াইলে মুই তোতে এইଠି গড়গড় করবেবি আরে ମୁଁ ହେଲେ ବଞ୍ଚିଥିବା ଯାଏ ମୋ ରାନୀର ଟିକେ ବି କ୍ଷତି ହବାକୁ ଦେବିନି होला ରେ होला ଏ ଶଲା ଶିବାଟା ଘନ ଘୁଷୁରିଆ ମୁଣ୍ଡରେ ନିଆଁ ଲଗାଇ ଦେଲା ସେ ଖାଲି କିନ୍ଦିରି ନାଚିଲା ଆମେ ଶଳା ତତେ ମୁଁ ଏଇଠି ହାଣିବେ ମୁଁ ତତେ ହାତ ଯୋଡୁଛି ତୁ ଶିବାକୁ ହାରଲା ଶିବାକୁ ଜମା ଡର ନା ରାନୀ ଏ ଶାଲାର କେତେ ତାକତ ସେଇଟା ମତେ ଭଲ ଭାବେ होला ରେ होला ଘନା ଘୁଷୁରିଆ ମାର ମତେ ମାର होला ରେ होला ଏ ଘନା ଘୁଷୁରିଆ ମୁଣ୍ଡଟା ଘାଇଲା ହେଲା ସେ ଖାଲି କିନ୍ଦିରି ନାଚିଲା ଗଲାଣି ତୁ କାନ୍ଦୁଛୁ କଣ ପାଇଁ लो ମୁଁ ତୋ ପାଖରେ ଯେତେ ଦିନ ଅଛି ତୋର ଟିକେ ବି କିଛି ହବାକୁ ଦେବିନି ଏଇ ଦେଖ କାଲି ତୋ ବାହାଘର ପାଇଁ ସୁନା ଚୁଡ଼ି ଦିପଟ ଉପହାର ଆଣିଛି ସେ ଚୁରା ଚୁଡ଼ି ଦିପଟ ମୋର କିଛି କାମରେ ଆସିବନି କଣ ପାଇଁ କାହା ପାଇଁ ମୁଁ ଏ ସୁନା ଚୁଡ଼ି ପିନ୍ଧିବି ଏ ସୁନା ଚୁଡ଼ି ତୁ ମୋ ଭିଣେଇ ବାବୁଙ୍କ ପାଇଁ ପିନ୍ଧିବୁ ଏଇ ଟିକିଏ ପୂର୍ବରୁ ଘନା ଘୁଷୁରିଆ ଆଉ ତା ଲୋକମାନେ ମୋ ସପନକୁ ମାରିଦେଲେ କହୁଛୁ ରାନୀ ବେଦିକି ଯିବା ପୂର୍ବରୁ ବୁଢ଼ାଇ ରହିପାରିବନି ବେଦିକି ଯିବା ପୂର୍ବରୁ ସେମାନେ ମତେ ବିଧବା ସଜେଇ ଦେଲେ ନିଆଁ ଲଗେଇ ଦେଲେ କାହା ପାଇଁ ମୁଁ ଆଉ ବଞ୍ଚିବି କାହିଁକି ମୁଁ ବଞ୍ଚିବି ମରିଯିବି ହେ ଭଗବାନ ଏ କେମିତିକା ନାଟକ ଏ କେମିତିକା ନାଟକର ପରିଭାଷା ଯୋଉ ହାତରେ ମୋ ଭଉଣୀ ବିବାହର ପାଇଁ ସୁନା ଚୁଡ଼ି ଦିପଟ ଆଣିଥିଲି ମାଇ ହେ ରାନୀ ଆଲୋ ତୁ ବଞ୍ଚିବ ଏ ଶିବା ତତେ ବଞ୍ଚେଇ ରଖିବ ଏ ଶିବା ତତେ ବଞ୍ଚେଇ ରଖିବ କାହା ପାଇଁ ମୁଁ ଆଉ ବଞ୍ଚିବି କୋଉ ସୁଖ ପାଇଁ ମୁଁ ଆଉ ବଞ୍ଚିବି କାନ୍ଦୁଛୁ କାହିଁକି ମୋ ଆଖିରେ କଣ ଲୁହ ନାହିଁ ତୁ ଏକା କାନ୍ଦୁଛୁ ମୁଁ କଣ କାନ୍ଦୁନି ମୋ ଆଖିକୁ ଦେଖ ମୋ ଆଖିର ଲୁହରୁ କଣ ତୁ କିଛି ବୁଝିପାରୁନୁ ଶିବା ଗୋଟିଏ ସଇତାନ ବଦମାସ ଆଖିରେ ଲୁହ ଏ ଭାଇ ମୋ ଜୀବନଟା ତ ଦୁଃଖରେ ବନ୍ଧା ସୁଖ ମୋ ପାଇଁ ସାତ ସପନ ମୋ ଭାଗ୍ୟରେ ତ ଦୁଃଖ ଲେଖା ହେଇଛି ହେଲେ ତୁ ମୋ ପାଇଁ କାହିଁକି କାନ୍ଦୁଛୁ ଲୁହ ଏମିତି ସେମିତି ଲୁହ ରୁହ ନ ରାନୀ ଲୁହ ଭିତରେ କିଛି ଏକ ଘଟଣା ଲୁଚି ରହିଛି ନା କହିପାରୁଛି ନା ସହି ପାରୁଛି ନିଜକୁ ନିଜେ କେବଳ ଧିକ୍କାର କରୁଛି ଆଖିର ଲୁହକୁ ଓଠରେ ପି ଏଠି ପରା ଆଖିର ଜନ୍ମ କାନ୍ଦିବା ପାଇଁ ମଣିଷ
ଟାଣୁଛୁ 12 ଘଣ୍ଟାରୁ ପୁରା 8 ଘଣ୍ଟା ଖଟିଲାଣି ଆଉ ଖଟିଲେ ମୋ ବଳ ରହିବଟି ସବୁ ବଳ ଝୋଳ ହୋଇ ବାହାରି ଗଲାଣି ତୁ ମୋତେ ମାରିବୁ ନା କ'ଣ ବା ଏଇଠି ଆଇଛ ମାନେ ମୁଁ ଯାହା କହିବି ସେଇଆ କରିବ କାଇଁ ଖଟିବା ପୂର୍ବରୁ 2 ଗ୍ଲାସ ଆପେଲ ଜୁସ୍ ପି ଦଉଛ 3 ଗ୍ଲାସ କ୍ଷୀର ପି ଦଉଛ ବଳ ସବୁ ଯାଉଛି କୁଆଡେ ବା ହାଙ୍କି ହାଙ୍କି ସବୁ ଗଳି ଯାଉଛି କ୍ଷୀର ସବୁ ଦହି ହେଇ ବାହାରି ଯାଉଛି ଆଉ ରହିଲେ ତ ବଳ ହବ ଆଲୋ କହୁଛୁ କ'ଣ ଆଲୋ ଦେଖୁଛୁଟି ମୋ ଅବସ୍ଥା ମୋ ଡାଲା ବାଜିଲାଣି ଏଇ ଗୋଟିଏ ଥର ଆଉ ଜମା କହିବିନି ବା ଆଲୋ ଗୋଟିଏ ଥର କହିକି 8 ଥର ସରିଲାଣି ଆଲୋ ତୁ ମଣିଷ ନା ମୁଁ ହଙ୍କା ପାଇବା ମଲା ଏ ଛପରା କାହିଁକି ହଉଛ ବା ଯେମିତି ଜମା ଇଚ୍ଛା ନଥିବ ଆଉ ନାହିଁ ରସ ହଁ ନିର୍ବଳରୁ ମୁଁ ହେଲେଣି ବେହସ ହଁ ମୋର ଫୁଲ ଦମରେ ପେଲିଲାଣି ଶ୍ୱାସ ତମେ ପୁରୁଷଟି ତୁ ଏଯାଏଁ ଜାଣିପାରିଲୁ ନାହିଁ ମୁଁ ପୁରୁଷ କି କା ପୁରୁଷ ତାହେଲେ ଆଉ ମୁଁ କେତେ ଖଟିବି ଖଟି ପରା ଖଟିଆ କାମୁଡ଼ିଲାଣି ଆଲେ ତୁ କୋଉଠା ପ୍ରଡକ୍ସନ ଯନ୍ତ୍ର ବା ଏଇଠି ମୁଁ ତମ ଯନ୍ତ୍ର ଆଉ ତମେ ମୋ ମେସିନ ଏଇଠି ମୋ ଦେହ ହେଲାଣି ଝିମ୍ ଝିମ୍ कांदुचु काहीकी एमिति नाहती किए वे तम होने वाला दामोदर जी इरे ये कोन टाको टेकी की मरीची इरे मुती मुती आखी बाटे प्राण चाली आई भला हे ससुर पुआ मो रास्ता रे गोटा कंटा हेगी थेला कोन हैला मो जीवन धन मते छाडी चली गले कोउच कन्या भलो हैची इरे मो छातीटा फाटी हृदयटा कुतुकुता हे जाउची कुतुकुता हे जाउची हो कोन करिवि लो मा एइटा इठी पड़ी रहिले पची जीव आम बाड़ी बारी पछ नड़िया गछ मुळे चाले गाड़ खोली दबा ताकू पति बस्ता लुण ता ऊपर ढाली दबा
ବସିଲାଣି ଆଲୋ ଏବେ ମୁଁ କରିବି କଣ ଇଏ ସାଇ ଭାଇରେ ଆଉ ମୁଁ ରହିପାରିବି ତ ବାହାନ ହଉଣୁ ମା କରିଲୁ ରେ ଶ୍ୱଶୁର ପୁଅ ପେଡ଼ି ପେଡ଼ି କରି ପୁଡ଼ିଆ ଦେଲୁ ରେ ବେହି ପୁଅ ଆଲୋ ମା କଣ ବା ମୁଁ ଆଉ କାନ୍ଦି ପାରିବି କାନ୍ଦି ପାରିବନି ନା ଆଉ ଯାଉଛି ଆମ ବାରିପଟ କଦଳୀ ଗଛରେ ହଁ ଦଉରି ଦେଇ ମରିବି ମରିଯିବ ଆଉ ଯାଉଛ ହଁ ମରିଯିବ ନାଇଁ ଶ୍ୱଶୁରଜୀ ତମେ ମରିଗଲେ ଏ ଆମ ଅଞ୍ଚଳର ଘଇତା ଛାଡ଼ି ମାଇକିନା ମାନେ ସବୁ ବେସାରା ହେଇଯିବେ ତେଣୁ ମୁଁ ବଞ୍ଚି ଯାଉଛି ଇରେ ତୁ ଶ୍ୱଶୁର ପୁଅ ପେଣ୍ଡୁ ତୁ ଏଯାଏ ମରିନୁ ବଞ୍ଚିଛୁ ଏଇଠି ମୋ ଜୀବନ ଧର ତମେ ବଞ୍ଚିଛ ଆରେ ତୁ ଯୋଉ ଖଟଉଛୁ ଆଉ ଟିକେ ଯାଇଥିଲେ ମୋ ପ୍ରାଣ ବାୟୁ ଉଡ଼ି ଯାଇଥାନ୍ତା ଇରେ ଇଏ ଶ୍ୱଶୁର ପୁଅ ଲୁନା ପେଲିବା ଲୋକ ଇଏ ବୁଲେଟ ସମ୍ଭାଳିବ କୁଆଡୁ ଏଇ ପଚାର ତମ ଝିଅକୁ ପଚାର ସିଏ କହିବ ମୁଁ କେତେ ପାରିବାର ବାପା ଭାଲୋ ଓ ସେ ଭଲ ଖଟନ୍ତି ପ୍ରବଳ ବଡ ବା କେଜାଣି ତାହେଲେ ସେଠି କାହିଁକି ଏମିତି ଚିତପଟା ମାରି ପଡିଥିଲା ତମ ଝିଅ କଣ ଖଟେଲା ଭଳି ଖଟାଉଛି ସବୁ ପାଣି ଫଟେଇ ସାଇଲାଣି ତମେ ତ ହାତକୁ ଅସ୍ତ୍ର କରି ବଞ୍ଚିବା ଲୋକ ତମେ କାହିଁ ବୁଝିବ ସେ ଯନ୍ତ୍ରଣା ସତ କହିଲୁ ବେ ବେହି ପୁଅ ହଁ ତମ ଲୀଳା ଦେଖି ମୁହ କିଳା ଅସମ୍ଭାଳ ଆଉ ହାତ ନୁହଁ ମୋ ଝୁଅକୁ ତୋ ସାଙ୍ଗରେ ବିଦା କଲା ପରେ ମୁଁ କୋଉଠୁ ଗୋଟେ ରାଣ୍ଡି ଖାଣ୍ଡି ଦେଖିକିରି ନେଇ ଆସିବି ଆଉ ତମ ଲଙ୍ଗଳ ମୁନରେ ଆଉ ବଳ ଅଛି ନା ଅଇକା ଶ୍ୱଶୁର ପୁଅ ଦେଖିବ আরে সবু সরি গলা রে আরে সবু সরি গলা সরি গলা রে সবুটা କଣ ହେଇଛି ତମେ ଏମିତି କାନ୍ଦୁଛ କାହିଁକି ଅପରାଧୀର ପରକୁ କିଏ ପାରି ଦେଇଛି କଣ କଲ ତମେ ତମେ ମିଛ କହୁଛ ତମେ ଯଦି ବନ୍ଧା ସରିଛି ସାଇ ପଡ଼ିଶା ଲୋକ ରୁଣ୍ଡ ହେଲାଣି ହେଲେ ଡିବି ଶକ ମଧ୍ୟରେ ସବୁ ଖୁସି ପାଣି ଫୋଟକା ପରି ସବୁ ସରିଗଲା ସବୁଟା ସବୁ ସରି ଭାଇ ମିଛ କହୁନାହାନ୍ତି ଭାଉଜ ଜୀବନ ସବୁ ସତ ଆମ ରାନୀର କପାଳଟା ଫାଟିଗଲା ହେ ଜୀବନ ବିଚାରିଟି ବିବାହ ବେଦିକି ଯିବା ପୂର୍ବରୁ ସେ ମଙ୍ଗୁଳା ହେଇ ରହିଗଲା ଏବେ କଣ ବାବୁ ରାନୀର ଜୀବନ ହୀନ କପାଳିଟା ଭାବିଥିଲା ସପନ ସହିତ ଖୁସିର ସଂସାର କରିବ ବାକି ତକ ଜୀବନ ଖୁସିରେ କଟେଇ ଦେବ ହେଲେ ଏତିକି ବେଳକୁ ବିଧବା ତା ଉପରେ ଦାଉ ସାଧିଲା ହେ ଠାକୁରେ କି ଦୋଷ ଆମେ ତମ ପାଖରେ କରିଥିଲୁ କାହିଁକି ତମେ ବାବୁକୁ ଏତେ ବଡ ଦଣ୍ଡ ଦେଲ କାହିଁକି ଠାକୁରେ କାହିଁକି ଭାଇ ଭାଉଜ ଆରେ ଏ ସମୟରେ ଆମେ ଯଦି ଏମିତି କାନ୍ଦିବା ଆମ ରାନୀର ମନଟା କଣ ହବ ହେ ଜୀବନ ଆମେ ଭାଙ୍ଗି ପଡିଲେ ଆମ ରାନୀର ଭାଙ୍ଗି ପଡିଥିବା ଉଦୟକୁ କିଏ ବୁଝେଇବ ଗଲା ତ ଏମିତି କଣ ହଉନି ତା ଛଡା ତା ଭାଗ୍ୟରେ ସ୍ୱପ୍ନଟା ନଥିଲା ସେଥିପାଇଁ ସ୍ୱପ୍ନଟା ସ୍ୱପ୍ନରେ ରହିଗଲା ଆରେ ବାହାଘର ବେଦି ବନ୍ଧା ସରିଛି ଆରେ ବାହାଘର ପାଇଁ ଅନେକ ଟଙ୍କା ଖର୍ଚ୍ଚ ବି ହେଇସାରିଛି ଆଉ ଯଦି ବାହାଘରଟା ନ ହୁଏ ତା ଟଙ୍କା ସବୁ ଲସ୍ ହେଇଯିବନି ବୋହୁମା ସପନଟା ମରିଗଲା ପରେ ରାନୀ ସହିତ ଆଉ କାହାର ବାହାଘର ହବ କାଇଁ ମୋ ବଡ ଭାଇ ସହିତ ରାନୀର ବାହାଘର ହେଇଗଲେ ସୁଖ କରିବ ରାଜ ସୁଖ ଭାଉଜ ତମ ମୁହଁରେ ଟିକେ ଲଗାମ ଦିଅ ଆରେ ଆବଶ୍ୟକ ପଡ଼ିଲେ ମୋ ଭଉଣୀର ତଣ୍ଟି ଚିପି ମୁଁ ତାକୁ ମାରିଦେବି ହେଲେ ସେ ଅଧା ବୁଢ଼ାଟା ସହ ତାକୁ କେବେ ବାହା ଦେଇପାରିବି ଇ ଲୋ ବୋପାଲୋ
ये टक्कर टिके मुह चढ़ू तो देख टक्कर पैसा रोजगार नहीं तार पुणी सुखिला फुटा बोहू तबे रानीर बड़ भाउज हई एकथा कहबाकू साहस कल केमती अंबिका बो आ रानी मध्य बयस अनेक तारतम्य अरे तुमको एमती गोटे प्रस्ताव देवाक टिके खराब लगलानी काई सेमती कौन कहला कि ताको खराब लागिवो करी थो भौणी घर रखी बुढ़ी कराओ हमर किछि कहबार नहीं रोहन ता बोली आमे रानी को जोड़ पैसा दे दबा रोजगार वाले टंका नहीं जानिबो केमती अरे जदि ए बाहागरटा बंद हो जाए ये बाहागर जेते टका खर्च होइছে मते फेरेइबो किए अरे अरे रोहन तो भाई ना भगारी अरे सपनटा मरीगला पर रानीर मनर अवस्था कल हो से कथा नबनी तू संपर्क अगर टंका को तौल करछु करबिनी अरे जेते बैंक बैलेंस रखितली सब ता बाहागर सारितली दुर्भाग्य एमिति जे बिचता बरटा मरीगला खर्च करथिबा टंकार मूल्य किछि रहिलानी रोहन मो कथा ଆଉ କାହାରି ଚିନ୍ତା କରିବା ଦରକାର ନାହିଁ ଭାଇ ରୋହନ को तो ये सफल को छोड़ा ମୁଁ ଆଉ କାହାକୁ ବି ବିବାହ କରିପାରିବିନି ରାନୀ କାହାକୁ ବି ମୋର ଇଜ୍ଜତ କରିପାରିବିନି मारे जहाँ तो घटीबार थिला घटीगला तू आ चिंता करना तू आ से पथ कथा गुड़ाक मन पकई तो जीवन टाक नष्ट कर देना मु तते कथा दउची भल घर भल गोबर देखी मु तते निश्चय बाहा देबी भाई मते सिना भल घर भल बर देखि बाहा देब हेले मो सपर कोड़ा फेरी आसीबे नहीं भाई मु सपन को छड़ा क्या भी द्वितीय विवाह कर तामाने तोकर अभियाड़ी रहबू हो भाई मु सारा जीवन सपन को विधवा स्त्री होई रहिबी रानी ए तोर विधवा बेश देखी हमें कोन केबे सही पारिबू सेही पई तो कहूची भाउज मु ये घर छाड़ी सबुदिन पाई चली नहीं रानी मो पछे सपन को घरे चाकराणी घटे हेले मु आउ तम मानक मुंडरे बोझ हेबाकू ही जाऊ नहीं मु नहीं रानी जाऊ रे ए रानी तमे फेरी आस रानी तमे फेरी आस रानी अरे हे सिए कोन फेरिबो ए जिए गला सिए गला अरे ये टकीर साहस को तो देख अरे एका कुटिया केमिति घरटा छाड़ी के चली गला जानिछि से ता सासु घर को गला ना को टक्का धरि थाई भाउजो तुमको किछि न कहिबारु तमे धीरे धीरे कहिबार सीमा टपी जाउछो सत कहले राधाठी बाधा पसी जा थोड़ी बरे टक्का धरि ना पकेबाकू भाई एठी हिट है ओ अभिरता भीतर रही कथा को आउ ता नहले तळई देवी सभ्यता का करती हेलो तमे मते समझ सिखाइबो आई तमे तो माडो मारिबो आवश्यक कहले बस सेहीटा भी करी देखुच भाई मत माड़ हरिए भाई मु देखुची तमे प्रबल सुखिला भाषण मारुछ तो टंकाटा नाही तो अनर्गल छिडाई प्रवचन दउछ रोहन तमरी आख्या करे तम स्त्री तम भौणी को एते कथा कहि गला तमको बाधिलानी आ तम भाई कोन पते कहि देले तमको बाधि गला अरे तो तो सत नेना सेटा ही कहला अरे भाई देरुसो है नेना पर हाथ उठा त केमति अरे भाई तो खाली पार्टी रे कहिले आ मु भाई को जगह देले आपको सीधा हाथ मारे सीधे बचिबो तू एठी ओइठा खाई पड़ी रहिछु मो हाथ टेकर बचिछु पुनी मोर स्त्री हमरे गरम देखाउछु चलो रोहन ए घरे हमें गोटे मोर तक रहि परबेनी हमें घर छोड़ी चली जीवा ठीक कहछो ओके रेडी करो गए रहन तो बहुमा घर छाड़ी जाओ ना अरे तबे जदि ए घर छाड़ी चली जीवो ए साई पड़िसा लोक कोन कहिबे अरे ए रोहन अरे तबे पर बुद्धिटा आखी अरे तबे जदि ए घर तब भीतर के जदि ए घर छाड़ी चली जाए ताले को अंधा हे जीबिनी
ए बहुमा मोर भूल हो जाइए मते तबे क्षमा कर दियो एमिति कोन भूल मागी देले हबो तबे যদি তম পাত্রে বাস্তব তুমি ভুল করেছ তাহলে তবে দণ্ড পাইবা উচিত আরে কি দণ্ড দেব তুমি তাঙ্কু সে হচ্ছে মো ভাইর পোষা কুকুর এ ঘরকু বউ আসিলা পরে মো জোতা সফা করিবা পরিবর্তে সিয়ে মতে হকিমতি দেখাইছি আরে বাপকে হাত উঠিয়া কথা কই সে যে ভুল করিছি সে সমস্ত আগরে কুকুর হব কুকুর না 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 আরে এই কেমিতিকা শাস্তি আরে সে পরা মো বড় ভাই ওহো তুমি সাইডে চুপচাপ ঠিয়া হো আর যদি মো কথারে মুন্ড পুরিয়াকু চেষ্টা করো তাহলে মু তোমাকে কোর্টর কাঠ গড়াকু টানি নেই যাবি আর আজক পড়িলে তম পুরা পরিবারকু নালি কোঠা দেখাইবি নালি কোঠা না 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 মু তো পাখে হাত जोड़ुছি মো আখি আগরে মো স্বামী কি তু কুকুর সাজে এ ভাউজ তম মন শান্তি হবা যায় মতে যেতে পারুছ মারো মু টিকিয়ে भी प्रतिबाद করিবিনি হেলে মো বড় ভাই কি এতে বড় শাস্তি দিওনি ভাউজ এতে বড় শাস্তি দিওনি না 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 সেমিতি কেমিতি হবো ভুলটা জিয়ে করিছি শাস্তিটা বি সিয়ে পাইবা हाँ हाँ वो भूल करছি বড় শাস্তি পাইবা দরকার দেনা শুনা হি ভাই বহু উপর হাত উঠেছি আরে এ ভুল পাই মতে নিহাতি শাস্তি দেওয়া দরকার জীবন সারা এই রোহন পাইব মুন্ড ছাড়া সুন্দরে বাড়ি ମୁଁ ତାକୁ ଡାକ୍ତର କଲି ତା ପାଇଁ ଗଧ ପରି ଖଟିଲି ଆଉ ତା ଆଖି ଆଗରେ ଆଜି ଯଦି ମୋ କୁକୁର ନ ହୁଏ ଆରେ ତାକୁ କଣ ଭଲ ଲାଗିବ এই ଦେଖ ବହୁମା ମୁଁ କୁକୁର ହେଲେ सफल अरे कहीं कौन पाई अधा बाट रे बुढ़ा बापाट को ठकी दे चली गलु अरे तू चली गला परे ये छातीर स्पंदन गुड़ाक सब बंद हो जाइछि तू कह तो बिना असहाय अवस्था रे बुढ़ा बापाटा बंचिब केमिति
আরে তোরই কথা ভাবি ভাবি নিহিতি এ বুড়া বাপাটা তা আখিরু ধারা শ্রাবণର ଲୁହ ଝରାଇଛି। ଥରେ ଦେଖି ଯା রে ବାବା, ଥରେ ଦେଖି ଯା। ନିଅ ଏଥିରୁ 2-4 ପେଗ ମାରିଦେବ। ସେ ସପନ କଥା ଭୁଲି ରଙ୍ଗୀନ ଦୁନିଆରେ ଘୁରି ବୁଲିବ। ଏଇ ଓ ପିତାଶ୍ରୀ, ଏ ଯିଏ ମଲା ତ ମଲା, ସିଏ କଣ ଆଉ ଫେରିବ? ଏ ଘରେ ରୋଷେଇ ପତ୍ର ନ କରି ଦିନ ରାତି କାହିଁ ଏମିତି ଲୁହ ଝରଉଛ କହିଲ? ଏଇ ନିଅ, ବଜାରରୁ ଭଲ ଭାକୁର ମାଛ ଆଣିଛି। ସୋରିଷ ମସଲା ଦେଇ ଗୋଟେ ଚୋଖା ମାର୍କା ବେସରଟେ କରିଦବ। ବାପ ପୁଅ ମିଶି 4-6 ବେଗ ମାରିଦେବା। ପଦାର୍ଥ ଚୁପ କର। ଭାଇଟା ମରିବାର 4 ଦିନ ବିତିନି, ଅଣସୁଧିଆ ଘରଟାରେ ତୁ ଘରକୁ ଆମିଷ ନେଇ ଆସିଛୁ। ଚାଲିଯା ମୋ ଆଖି ସାମ୍ନାରୁ। ବିବେକ କାହିଁକି ବାଧା ଦେବ? ସେ ମୋ ମା ପେଟର ଭାଇ ନୁହଁ ନା? ଉଡ଼ା ଚଢ଼େଇଟା ଉଡ଼ି ଆସିଥିଲା ଶିକାରୀ ତୀରରେ ଶିକାର ହେଲା। ତାପରେ ମୁଁ ତା ପାଇଁ ଆଖୁରି ଲୁହ ଝରେଇ ଆମିଷ ବାରିଆ ପରି ନିର୍ବୋଧର ମଣିଷଟା ମୁଁ ନୁହଁ। ଆରେ ତୁ ସିନା ମଣିଷ ହେଇଥିଲେ ବୁଝିଥାନ୍ତୁ। ଆରେ ତୁ ତ ଗୋଟାଏ ପଶୁ। ତୁ କୋଉଠୁ ବୁଝିବୁ ଭାଇ ଭଉଣୀ ବାପା ମାର ସମ୍ପର୍କ? ଚାଲିଯା, ଆରେ ଚାଲିଯା ମୋ ଆଖି ସାମ୍ନାରୁ କହୁଛୁ। ଭଲ ବେଲୁଛ, କୁଆଡେ ଯିବା? ଆରେ ଏ ଘରର ଉତ୍ତରାଧିକାରୀ ମୁଁ ପୁଣି କୁଆଡେ ଯିବି? ବରଂ ଚାଲ ତମକୁ ନେଇ କୋଉ ଜରାଶ୍ରମରେ ଛାଡ଼ି ଦେଇ ମୁଁ ଟିକେ ଶାନ୍ତିରେ ନିଶ୍ୱାସ ମାରିବି। ଆରେ ତୋ ପରି ପୁଅ ମାନେ ଠିକ ସେଇଆ କରନ୍ତି। ଏ ଦୁନିଆର ବାପା ମା ମାନେ, ଆରେ ତମେ ମାନେ ସମସ୍ତେ ଦେଖ, ଆରେ କେତେ ଓଷା ମାନସିକ କରି ଯୋଉ ପୁଅକୁ ଆମେ ଜନ୍ମ କରିଥିଲୁ, ସେ ପୁଅର ମୁଣ୍ଡକୁ ହାତ ପାଇଗଲା ପରେ ତାର ଅସଲ ପରିଚୟଟା ଦେଖ। ଆଉ ତାପରେ ତମେ ମାନେ କୁହ, ଏଠି ପୁଅ ଜନ୍ମ କରିବା ପାପ ନା ଅଭିଶାପ? ମାନେ କଣ କହିବେ? ମୁଁ କହୁଛି ଶୁଣ, ତମ ପରି ବାପାର ପୁଅ ହବଟା ଗୋଟେ ପାପ, ତମ ପରି କୋଚଟ ବାପାର ପୁଅ ହବାଟା ଗୋଟେ ଅଭିଶାପ। ବାପା ମା ରାନୀ, ତୁ ଏଠି? ମୋ ମଝିଆ ଭାଇ ଆଉ ମୋ ଭାଉଜ ମତେ ଜୋର ଜବରଦସ୍ତ ଅନ୍ୟତ୍ର ବିବାହ କରିବା ପାଇଁ ଚାହୁଁଥିଲେ। ରାନୀ, ଆପଣ କହିଲେ ବାପା, ମୁଁ କଣ ସପନକୁ ଛାଡ଼ି ଅନ୍ୟତ୍ର ବିବାହ କରିପାରିବି? ଆରେ ପୁଅଟା ତମର ଅଧା ବାଟରେ ମତେ ଠକି ଦେଇ ଚାଲିଗଲା। ଆଗକୁ ତୋର ଲମ୍ବା ଭବିଷ୍ୟତ ପଡ଼ିଛି। ସପନଟା ତ ଆଉ ଫେରିବନି। ମୁଁ କଣ କହୁଥିଲି କି, ତୁ ଭଲ ଘର ଭଲ ବର ଦେଖି ଅନ୍ୟ ଜାଗାରେ ବାହା ହେଇଯା। এইটা ମୋ ମତରେ ଭଲ ହବ ରେ ମା, এইটা ମୋ ମତରେ ଭଲ ହବ। ଆମ ଏ ବୁଢା ଭାଇଆଟା ଏଠି ବାପା ଭାଇ ତ ମଲା, ସିଏ କଣ ଆଉ ଫେରିବ? ଏ ବୟସରେ ଇଏ ମଙ୍ଗୁଳା ହେଇ ରହିଗଲା, ଆଉ ମୁଁ ତ ଏଯାଏ ବାହାଇନି। ହେଠି ବାପା, ଆର ଗୋଲାପ ଫୁଲ ପରି ଯୋଉ ଚେହେରା ହେଇଛି ନା, ମୋ ପାଇଁ ପୁରା ଫିଟ୍ ହବ। ସୁମନ, ପିଲାଟାକୁ ଏମିତି କଣ କହୁଛୁ? କାହିଁ ଗୋଟେ ସୁମନ ଚୁମନ ହଉଛ କହିଲ? ଆରେ ଯାଅ ବେଦି ବାନ୍ଧ, ଆସ ମୋର ବାହାଘର ହବ। ନା, ଆରେ ନା ରାନୀ, ତୁ ଏ ଘର ଛାଡି ଚାଲି ଯା। ଏ ଅମଣିଷଟା ତତେ ରଖେଇ ଦେବନି ରେ। ସପନକୁ ଛାଡ଼ି ମୁଁ ଆଉ କାହାକୁ ବି ବିବାହ କରିପାରିବିନି, କାହାକୁ ବି ନୁହେଁ। କହିଲା କଣ ନା, ସପନ ବିନା ମୁଁ ଆଉ କାହାର ହେଇପାରିବି? ଏଇଠି ଅନେଇ, ମୋ ପରି ଗୋଟେ ହଟା କଟା ଟୋକା ଦେଖିଲା ପରେ ତୋ ମନରେ କିଛି ହଉନି? ମୁଁ କିନ୍ତୁ ତତେ ଦେଖିଲା ପରେ ତତେ ଟିକେ ଇଷ୍ଟ ମହବତ କରିବାକୁ ଭାରି ଇଚ୍ଛା ହଉଛି। ଏ ଜନ୍ମ ନୁହେଁ, କେବଳ ମୁଁ
ସପନ କର ସପନ ଗଛଟା ମୁଁ ଆଉ କାହାକୁ ବି ବିବାହ କରିପାରିବିନି ଆଉ କାହାର ମୁଁ ହେଇପାରିବିନି। ହବୁନି କଣ ମୁଁ କରିଦେବି। ତୁ ଏ ଘରକୁ ଆଇଛୁ ମାନେ ମୁଁ ତୋ ସହ ବାସର ରାତି ନ କରି କଣ ଛାଡ଼ିଦେବି? ଆରେ କହୁଛୁ ପରା। ଆରେ ଛାଡ଼ିଦେ ରେ ସପନ, ଆରେ ଛାଡ଼ିଦେ ତାକୁ। ଆରେ ପାପ ହବ ରେ ପାପ। ଏ ଅସହାୟ ଅବସ୍ଥାରେ ତା ଉପରେ ଦାଉ ସାଜିଲେ ତତେ ଭଗବାନ କ୍ଷମା କରିବେନି। ଆରେ ଛାଡ଼ିଦେ, ତୁ ତାକୁ ଛାଡ଼ିଦେ ରେ। ଅନେଇଲୁ ବୁଢ଼ା, ଦେବୀ ଗୋଟାଏ ଜାବୁଡ଼ା ଏକା ଥରେ ତ ଥୋମଣି ବଙ୍କା ହେଇଥିଲା। ଏଠି ଅନେଇଲୁ, ଚୁପଚାପ ସେଇଠିଆ। ତୁମନ ମୋ କଥାରେ ମୁଣ୍ଡ ପୁରେଇବୁ, ଜାଣିଥିବୁ ମୋର କିମିତିଆ ମାଡ଼। ଆସ ସୁନ୍ଦରୀ, ଆରେ ଆସ। ସେ ରଜନୀଗନ୍ଧା ଖଟ ନଚାଉ ପଛେ, ଆରେ ଖାଲି ଖଟରେ ଟିକେ ଗড়ାଗড়ି ହେଇଯିବା। କୁଳାଙ୍ଗର ପାପ ହବ ରେ। ଆରେ ପାପ ହବ, ଛାଡ଼ିଦେ। ଆରେ ଛାଡ଼ିଦେ ତାକୁ ତୁ କୁଳାଙ୍ଗର। ଆରେ ତୁ ଛାଡ଼ିଦେ। ଇଏ ବେ ଶଳା ତୁ ମଦ ନିଶା ଛାଡ଼ିଲା ନା ଆଉ ଦରକାର? କିଏ ବେ ଶଳା ତୁ? ଶଳା ଏକାଥରେ ଗୋଟେ କ୍ୱାର୍ଟର ନିଶା ଛଡ଼େଇ ଦେଲୁଣି। ସପନ ଭାଇ ସହ ମିଶି 2 ଜଣ ଯାକ ବୋଧେ ମେସିନ ଚଲେଇ ତେଲ ବାହାର କରୁଥିଲ। ଏଇଆ ସପନ ଭାଇ ତ ମରିଗଲା। ସପନ ଭାଇ ମରିଗଲା ପରେ ଏ ରାନୀ ଉପରେ ମୋର ଅଧା ଅଧିକାର। ତୋର ଦିନ ମୋର ରାତି, ମୋର ଦିନ ତୋର। ଭଲ ହେଇଛି ବାବୁ, ଭଲ ହେଇଛି। ତାକୁ ଏମିତି ଦରକାର। ଶଳା ମାରିକି ମୁଁ ଚୋପା ଛଡ଼େଇ ସାରିଲି। ରାନୀ ଆଜିଠୁ ଏଇ ଘରେ ରହିବ। ତା ଉପରେ ଯଦି ଖରାପ ନଜର ପକେଇଥିବୁ ମାରିକିରି ତ ମୋର ନକ୍ସା ବଦଳେଇଥିବୁ। ଏଇଠିଆ ବାପା, ଇଏ ଶଳା ଆସିକି ମତେ ମାରିକିରି ପୁରା ମୋ ଚୋପା ଛଡ଼େଇଲାଣି। ଠିଆ ହେଇକି ତମେ ସେଠି ଦେଖୁଛ? ଆରେ ଏବେ ତ ତୋ ପାଟିରୁ ଅନର୍ଗଳ ଭାଷଣ ବାହାରୁଥିଲା। ଆଉ ଫ୍ୟୁଜ୍ ହେଇଗଲୁ କାହିଁକି? କାହିଁକି ଫ୍ୟୁଜ୍ ହେଇଗଲୁ? ଆରେ ଯାହା କରିଛନ୍ତି ବାବୁ ଠିକ କରିଛନ୍ତି। ଆଉ ଥରେ ଝାମ୍ପ ମାରିବା ପୂର୍ବରୁ ଢେଙ୍ଗା ପାର କଥା ମନେ ରଖିଥିବୁ। ଅନେଇଲୁ, 2ଟା ଗୋଡ଼ ଧରିବି, କଚଡ଼ା ବାଡେଇଲା ଭଳିଆ ବାଡେଇବୁ। ଆବେ ତୋର ତା ପ୍ରତି ଏତେ ଦରଦ କାହିଁକି ବେ? ସିଏ ତୋର କିଏ ବେ? ସିଏ ମୋ ଭଉଣୀ। ଭାବିନେ ମୁଁ ତ ଭିଣେଇ ଜମି ବନ୍ଧୁ। ତମେ ଯାଅ, ସିଧା ପୁଅ 21ରେ ଆସିବ। ଗାଲୁଆକୁ ଏତିକି ମାଡ଼ ସଫିସିଏଣ୍ଟ ନୁହଁ, ତତେ ଉତ୍ତମ ମଧ୍ୟମ ଦରକାର। ଶଳା କଣ ମୋ ଘରେ ପଶି ପୁଣି ଦାଦାଗିରି? ଦାଦାଗିରି ନୁହଁ, ଗୋଟେ ଭଉଣୀର ଲଢେଇ କରୁଛେ, ଇଜ୍ଜତ ପାଇଁ ଲଢେଇ କରୁଛି। ଆଉ ରାନୀକି ସୁରକ୍ଷା ଦେବା ଦାୟିତ୍ୱଟା ବି ମୋର। ତୋର ସେ କଜଳ ପାତିଆ ଭଦ୍ର ଲୋକ ଦେଖେଇବା ଆବଶ୍ୟକ ନାହିଁ। ଆବେ କହୁଛି ପରା ବାହାର। କି ମାଡ଼ ବେ? ସୁଧୁରି ଯା, ନହେଲେ ତୋ ଭାଗ୍ୟରେ ପ୍ରବଳ ମାଡ଼ ଅଛି। ନାଇଁ ପ୍ରବଳ ମାଇଲୁ। ହଉ ଶଳା ଅନେଇଲୁ, ତୁ ଯୋଉ ମାଡ଼ ମାରିଲୁଣି ମୋ ନିଶା ପୁରା ଛାଡ଼ିଗଲାଣି। ଛାଡ଼ି ଯିବ। ମୁଁ ଯାଉଛି, ଅନେଇଲୁ ଏକାଥରେ 2ଟା କ୍ୱାର୍ଟ ଚଢ଼େଇକି ଆସିବି। ତାପରେ ତୋର ମୋର ଦେଖା ସାକ୍ଷାତ। ବାପା, ଆପଣଙ୍କୁ ମତେ ଏ ଘରେ ଜାଗା ଦେବେନି? କାହିଁକି ଦେବିନି ରେ ମା? ଆରେ ତୁ ତ ମୋ ଘରର ଲକ୍ଷ୍ମୀ। ସ୍ୱୟଂ ଲକ୍ଷ୍ମୀ ଠାକୁରାଣୀ ଯେତେବେଳେ ମୋ ଘରେ ଉଭା ହେଇଛନ୍ତି, ମୁଁ କେମିତି ହାତ ଛଡ଼ା କରିବି? ଆରେ ମା, ମୋର ସେଇ ସୁମନଟାକୁ ଡର। ଆପଣ ବ୍ୟସ୍ତ ହୁଅନ୍ତୁନି ବାପା, ଆପଣ ଦେଖିବେ ଏ ଘରର ବଡ଼ ବୋହୂ ହିସାବରେ ମା ଏ ଘରର ଦାୟିତ୍ୱ ସହ ସୁମନକୁ ଭଲ ବାଟକୁ ଆଣିବା ପାଇଁ ମୁଁ ଚେଷ୍ଟା କରିବି ବାପା। ହଉ ରେ ମା।
ତମେ ଜମା ବ୍ୟସ୍ତ ହୁଅନି ମଉସା, ମୋର ଯଥେଷ୍ଟ ଭରସା ଅଛି। ମୋ ରାନୀ ଏ ଘରକୁ ସୁନା କରିଦବ। ବାବୁ ଆସୁଛି ମଉସା, ଜମା ଡରିବୁନି ରାନୀ। ଏ ଶିବା ସବୁବେଳେ ତୋ କତିରେ ଛାଇ ହେଇକି ଥିବ। ଆସୁଛି ମଉସା। ଚାଲନ୍ତୁ ବାପା, ଘର ଭିତରକୁ ଚାଲନ୍ତୁ। ଚାଲେ ରେ ମା। ଅବୁଝା ଲୁହକୁ ଦିନେ ବହୁତ ବୁଝେଇଲି। ଏ ଲୁହ ଯଦି ଆସିବାର ଅଛି ତୁ ଏକୁଟିଆ ବେଆ। ଏମିତି ଗଳି ଭିତରେ ଲୋକଙ୍କ ସାମ୍ନାରେ ଆସି ମତେ ଆଉ ଲୋକ ହସା କରନାରେ। ମୋ ପିଠି ତାପୁଡେଇ ଦେଇ ଲୁହ କହିଲା, କଣ କରିବି ବନ୍ଧୁ, ଏମିତି ଗହଳି ଭିତରେ ତତେ ଏକୁଟିଆରେ ଦେଖି ମୁଁ ଜମା ରହିପାରୁନି ରେ। ବାସ୍ ବାସ୍ ଏତିକି କଥାରେ ମୁଁ ବୁଝିଗଲି ଏ ଲୁହ ଠିକ କହୁଛି। ମୁଁ ଏକା ଏ ନିର୍ଜନତାର ମରୁଭୂମିରେ ମୁଁ ଏକ ବାଟ ହଜା ବାଟୋଇ। ଏ ଲୁହ ତମେ ତ ମୋର ପ୍ରକୃତ ବନ୍ଧୁ, କାରଣ ଏ ଅନ୍ଧାର ରାତିର ନିସ୍ତବ୍ଧ ନିରବତା ଭିତରେ ତମେ ହିଁ ମୋ ସହ ଅଛ। ମୁଁ ଜାଣିଛି ଜୀବନ ଏବଂ ମୋ ବିଚ୍ଛେଦରେ ଏବେ ବି ଛଟପଟ ହଉଛ, ହେଲେ ମୁଁ କ'ଣ ତମ ବିଚ୍ଛେଦରେ ବଞ୍ଚି ପାରୁଛି? ସେଦିନ ସିନା ମୋ ଭାଇଙ୍କ କଥାକୁ ସମ୍ମାନ ଦେଇ ମୁଁ ତମକୁ କ'ଣ କହିଦେଲି, ହେଲେ ବିଶ୍ୱାସ କର ମୁଁ ତମକୁ ଏବେ ବି ଭଲ ପାଉଛି। ମୋ ମନ ମନ୍ଦିରରେ ଏବେ ବି ତମକୁ ମୁଁ ବସେଇ ପୂଜା କରୁଛି। ଥାଉ, ବନ୍ଦ କର ତମର ସେ ଅଭିନୟ। ତମର ସେ ମାୟାବିନୀର ମାୟା ଜାଲରେ ମତେ ଛନ୍ଦି ଜମା ଛଟପଟ କରିଦିଅନି। ପ୍ଲିଜ ଜୀବନ, ମତେ ବିଶ୍ୱାସ କର, ତମେ ଯାହା ଭାବୁଛ ମୁଁ ସେଇଆ ନୁହଁ। ଆରେ ଛାଡ କହୁଛି ବା। ତମେ ଦିନେ ମୋର ପ୍ରେମିକା ଥିଲ, ସେ କଥା ମୁଁ ଭୁଲି ସାରିଛି। ଏବେ ତମେ ମୋ ବଡ ଭାଉଜ। ଆରେ ବଡ ଭାଉଜ ମା ସମାନ, ଏମିତି କଥା କହିବାକୁ ତମକୁ ଟିକେ ଲାଜ ଲାଗୁନି? କାହିଁକି ଲାଜ ଲାଗିବ? ତମେ ଦିନେ ମୋ ପ୍ରେମିକ ଥିଲ ଆଉ ମୁଁ ତମକୁ ବହୁତ ଭଲ ପାଉଥିଲି। ବିଶ୍ୱାସ କର ମୁଁ ତମକୁ ଏବେ ବି ଭଲ ପାଉଛି। ତମ ଭାଇ ସହିତ ମୋର ବାସ ରାତି ସରି ଯାଇଥିଲେ ବି ତାଙ୍କ ସହିତ ମୋର କୌଣସି ଶାରୀରିକ ସମ୍ପର୍କ ନାହିଁ। କଣ ହେଇଗଲା ସେଇଠୁ? ଆରେ ତମେ ମୋ ମଝିଆ ଭାଇଙ୍କ ଶଙ୍ଖା ସିନ୍ଦୁର ପିନ୍ଧି ତାଙ୍କ ସ୍ତ୍ରୀ ହେଇଛ। ଯୋଉ ସ୍ତ୍ରୀ ନିଜ ସ୍ୱାମୀ ସହ ଦୈହିକ ସମ୍ପର୍କ ନ ରଖି ଗୋଟେ ପର ପୁରୁଷ ସହ ସମ୍ପର୍କ ରଖେ, ତାକୁ କଣ କୁହାଯାଏ ଜାଣିଛ? ଆରେ ତାକୁ କୁହାଯାଏ ଗୋଟେ ବେଶ୍ୟା। ତମ ପାଟିକୁ ଯାହା ଆସୁଛି ତମେ କହିଯାଅ, ହେଲେ ବିଶ୍ୱାସ କର ତମ ପରି ହ୍ୟାଣ୍ଡସମ୍ ପୁଅକୁ ପାଖରେ ଛାଡ଼ି ଭୁଲ କରିପାରିବିନି ମୁଁ। ଆରେ ଆସ ନା, ମୋ ଛାତିରେ ଛାତିଏ ତାତି, ମୋ ଶରୀରର କାମନାର ଉନ୍ମାଦକୁ ତମେ ରିଲାକ୍ସ କରିଦିଅ। ଆରେ ଆସ କହୁଛି, ଆରେ ଆସ କହୁଛି। ଆରେ ଏ କଣ ହଉଛି? ପ୍ଲିଜ ଭାଉଜ, ମୁଁ ତୁମକୁ ହାତ ଯୋଡୁଛି, ମତେ ତମେ ଆଉ ଏମିତି କଳଙ୍କିତ କରିଦିଅନି ଭାଉଜ, କଳଙ୍କିତ କରିଦିଅନି। ଆରେ ଇଏ କଣ କରୁଛ? ଆରେ ମୁଁ କଥା କହୁଛି, ତମ ବଡ ଭାଉଜ। ଆରେ ଖରାପ ଲାଗୁନି? ତମେ ଯଦି ଠିକ ସମୟରେ ନ ଆସିଥାନ୍ତ ଇଏ ସବୁ ସାରି ଦେଇଥାନ୍ତା। বেঈমান লম্পট বিশ্বাসঘাতক আবে মা তোমার ভাউজ এমনি ব্যবহার করে কেমন চেষ্টা করবে? ନାଇଁ ଭାଇ, ମତେ ବିଶ୍ୱାସ କର, ମତେ ବିଶ୍ୱାସ କର ଭାଇ। ମିଛ କହି ଫାକିବାକୁ ଚେଷ୍ଟା କରନି। ଜୀବନ ତମେ ମୋ ଦିଅର ନୁହଁ, ତମେ ହଉଛ ମୋ ପୁଅ। ତାହେଲେ ତମେ ଯେମିତି ମତେ ଚାପୁଡିଲାନି ମୋ ଶାଢୀ ଖୋଲିବା ପାଇଁ ଚାହୁଁଥିଲ, ଯଦି ଆଜି ତମେ ଠିକ ସମୟରେ ନ ଆସିଥାନ୍ତ ସବୁ ସରି ଯାଇଥାନ୍ତା। ହେ ଭଗବାନ, ଏ କେମିତିକା ମାୟା ଜାଲ! ଏ ମାୟାପୁରୀରେ ମୁଁ ଯେମିତି ଅଣନିଶ୍ୱାସୀ ହେଇଯାଉଛି।
अरे अरे कौन तुम उद्देश्य तुम उद्देश्यटा कौन କଣ ହେଲା? ତାମାନେ ତମେ କହୁଛ ମୁଁ ନାଟକ କରୁଛି। ଦେଖୁଛ ରହନ ସେ ମତେ କେମିତି ବେଜିତ କରିବେ ବୋଲି ଚାହୁଁଛନ୍ତି। জীবন তু কইবার সব সীমা টপি যাচ্ছ আর সবু কিছু মো আখি দেখি সারা পরে কেমিতি মতে ফাঁকি দেবু আজ তো মু ছাড়িবিনি ତମେ ତାକୁ ମାରୁଛ କାହିଁକି? আরে মতে ন পচারি বেটার হব তোর সে গেলা দিয়র কো পচারো জীবন এই জীবন আরে রহন ତମକୁ ମାରୁଥିଲେ କାହିଁକି? ଆରେ ସେ କଥା ତାକୁ କଣ ପଚାରୁଛ? ଏ ମତେ ପଚାର ମୁଁ କହିବି। ଘରେ କେହି ନଥିଲା ବେଳେ এই জীবন ମୋ ସମ୍ବେଦନଶୀଳ ଅଙ୍ଗ ଉପରେ ଅଧିକାର ସାବ୍ୟସ୍ତ କରିବା ପାଇଁ ଚେଷ୍ଟା କରୁଛି। ଆଉ ଯଦି ଆଜି ସିଏ ଆସିନଥାନ୍ତେ ଏ ସବୁ মিছ কথা এসব মিছ মো জীবনে এত বড় ভুল করি পারিবেনি তাকরে তুমি এত বড় মিছ কথা কুহনি এই হাতরে মু তাকু পোড়াই কাখাই বড় করিছি জীবন কোন মু তাকু জানিছি রহন তুমি এ কথাকে বিশ্বাস করুছ আরে তোমারি পাই সে আজি নষ্ট হয়ে গলা কাম বড়ি আজি নিজ মা সমান ভাউজ বতবে সে ঘর বাইরে করার চেষ্টা কলা তোমারি পাই নাই নাই রহন দেখো তুমি হয়তো ভুল দেখি থাই পারো যাহাকু মু এই হাতরে বড় করিছি সে যে এত বড় ভুল করিব মু কেবে বি বিশ্বাস করি তবে কেমিতি বিশ্বাস করি পারুছ আরে কোন হইছে আজি পুনি এ ঘরে কাই হাট বসছি মতে গোটে কথা কইল মু তম মঝিয়া ভাইর স্ত্রী এ না তম সান ভাইর স্ত্রী বা আরে মা আজি পুনি এ প্রশ্ন কাইকি কাহিকি না ঘরে কেই নথিলা বেলে এ জীবন মতে কুণ্ডাই ধরি রোমান্স করিবাকু চেষ্টা করি আর মু প্রতিবাদ করিবারু এ মতে জীবন মারদা পাই ধমক দউছ हे भगवान अरे ये केमिति का माया चलो ये केमिति का माया चलो ए मायापुरी रे मु जेमिति अणनिश्वासी होई जाउची अणनिश्वासी होई जाउची ए जीवन मझिया भाउज जा कहतंती ता कोन सत भाई केबे भालू नाच देखिछो ए भालू नाच इटी भालू ना करे रिंग मानी ताकू जेमती इशारा दिए भालूटी ठीक सेमती करे भाई भालू नचारिटी भालू को प्रश्न करे ए भालू ए बाबूंकर चाकरी हम भालुटी मुंड हलई मारे पुणी प्रश्न करे ए भालू ए मांकर पर्स देखीचु भालुटी मुंड हलई हाँ कुए भाई सତରେ कौन भालू ता निज इच्छारे करिताए ना भालू नचालीर हंटर को डरी से इच्छा न थाई मध्य मुंड हलाउଥାଏ ଆଉ ଏଇ ଦୃଶ୍ୟ ଦେଖି ଦର୍ଶକ ମାନେ ବା ବା କରୁଥାନ୍ତି ठीक सेमती मोर आज अवस्था भाई ठीक सेमती आज ये बुढ़ी असुरुणीटा ढिमा ढिमा आखिरे चाही बसिची मु जदि ता इशारा न नाचिबी से समस्त रक्ताक्त करदेव भाई समस्त रक्ताक्त करदेव तेणु ए निरुपाय जीवनटा आज सत को आज मिछ को सतरे परिणत करवा ए बिचराटा दोषी पालटी जाउची भाई दोषी पालटी जाउची कौन भाई तार प्रवचन আমি শুনুথিব না বিচার করিব আরে সিଏ কোন বিচার করিবে এ সিଏ পরে ভাই প্রেমরে অন্ধ হইকে অছন্তি এ ভাই ছড়া তাকো দুনিয়ারে কিছু भी দেখা যাউনি শুনো রহন এ ঘর রইবাটা মো পই সুরক্ষিত নুহ नहीं बाबा तो नहीं बाबा भूलटा तो कुलांगर कर शास्ति से पाइबा दरकार
अरे तबे घर छाड़ी चलिब कहीं ताकू ताकू मु शास्ति देबे हाँ मु ताकू शास्ति देबे हाँ कि बास हमारा भाउज खराब नजर कलु बारू बारू बारी देवी अरे सब विशृंखला यही कुलांगरटा पाई हमें ताको गेला करी ताको गुंडेरे चढ़े मु गेला करिथिले आ तमे तमे करता गुटे के भी गेला करिना तमे कहिलो हाकु जते बेले डर आसे तमे पर सते बेले राती राती ता पखरे जगी बसी था और कोई कोई यही कादू था आम रोहन सी जे एमिति काम करिथिबे तमे विश्वास करि पारुछ केमिति अरे बाप ये लंपटड़ा मोर एते बड़ सर्वनाश कर देला आ सामने को 2-4 बार पिटी दे भाबिला मो मनटा को बुझाइलो सुना ए लंपटड़ा जदी ए घरे रहे ताले मु ए घर छाडी चली जी ठीक अछि ना चलो आमे घर चली जीवा नहीं भाई नहीं जो घरे मो स्त्री रो इज्जत सुरक्षित नहीं से घरे मु रहिबाटा ठीक मने करूनी चलो ना आमे घर चली जीवा नहीं भाई नहीं अरे दोष तो मु करी दोषी मु अरे तू ए घर छाड़ी चली जीवु कहीं की तू ए घर छाड़ी चली गले ए घर चलिब केमिति अरे मु तो बेकारियाटा मोर टंकाटिए बोली रोजगार नहीं बरं मु ए घर छाड़ी चली जाउची भाई मु ए घर छाड़ी चली नहीं जीवन तुम समिति कोनी अरे कुआरे जीवरे पगड़ा एते बड़ दुनिया तू रहीबु कोठी खाइबु कौन हे जीवन अरे तमे घर छाड़ी चली गले हे तमे केमिति खाइबो जे दिने मो निज हाथ रे खुए न देले से खाइबा बेला पाखरे हाथ टेकी बसी थिबो मु एई हाथ रे खुए न दबा जाय से निजे खाइबोनी ए घर छाड़ी चली गले तमे खाइबो केमिति भाउज अरे मु परा बड़ हे गलेनी आउ तम हाथ मु खोजिबिनी भोक कले निज हाथ रे काई नेबी हाथ रे काई नेबी ए देवी राती धरे तू सत्य देखी डरी जाऊ भୟରେ मते कुंडे धरी चित्कार करो तो बुद्ध को थापड़े न देलो तते बड़ा निद ए पगला केमिति चली बच्ची मेरे पगला केमिति बच्ची भाई अरे मु परा बड़ हे गलेनी निद बाऊ अरे बाऊ दिले आउ डरी जीविनी भाई प्लीज भाई तमे आउ तम स्नेह ममतारे मते बांधी रखनी मते बांधी रखनी भाई मते बांधी रखनी अरे सहीटा गोटे भाई नुहे भगाड़ी सहीटा को संस्कार जଣା नहीं सी गोटे कुसंस्कारी सी घर चली जावा दरकार अरे हो केते पूरा मो ऊपर प्रबल लोभ आ हेला पे हिस्ट्री हे गलानी मोरे सुंदरी झियो को देखिले से संभाळुची को बोलवा आसुची मजिया बाउज एणिकी तुम्हें बेस खुशी रे रहिबो गला
ଏବେ ତମକୁ ହାତ ଯୋଡି ମୋ ଭାଇ ଭାଉଜଙ୍କର ଖୁସି ଭିକ୍ଷା କରୁଛି। ଭାଉଜ ତାକୁ ଟିକେ ଖୁସିରେ ରଖିବ। ଆରେ ଯିବାର ଅଛି ଯାଉନୁ। ବାହାରିଛି ଯେତେବେଳେ ଯିବି ତ ନିଶ୍ଚୟ ଭାଇ, ଯିବି ତ ନିଶ୍ଚୟ। ହେଲେ ତମେ ହେଲେ ମୋ ଭାଇ ଭାଉଜଙ୍କର, ମୋ ଭାଇ ଭାଉଜଙ୍କୁ ଖୁସିରେ ରଖିବ ଭାଇ। ତାଙ୍କ ଆଖିରେ କେବେ ଲୁହ ଦବନି ଭାଇ, କେବେ ଲୁହ ଦବନି। अरे पगड़ा ଲୁହ दबनी। अरे कुआरे जीवु तू अरे तू चली गले ए भाई ता तोर अदय जीवन ए भाई ता तोर अदय जीवन हे जीवन अरे राती पहिले मो सोइबा बिछड़ा उठिबा ए ठाकुर पूजा करिबा पाई किए फल तुली आनी दबरे मु तबे घर जाड़ी चली गले मु अदय जीवन ए तब माने को छाड़ी मु बची बारी भाई ए भाउज तमे माने मते भूली जीव, तमे माने जदि मते मने पकेई कांदिब मते भारी कष्ट हबो भाउज, मते भारी कष्ट हबो भाई, मते भारी कष्ट हबो। ये रोहन हुए तो से बैग भितर तुमर किसी दामी डॉक्यूमेंट नहीं जाऊ तुमको हैरान करबा पाई। अरे देखु से बैग भितर से कौन रखी छी ए से बैग रे कोन छी देखा ना देखा कहू छी ना मु देखाइबिनी। अरे तुम से बैग ना अरे देख भले दियो कहू छी देखाइबो ना देखाइबो रे। अरे देखे दउनु ना मु देखाइबिनी। अरे देखाई दे। जीवन देखाई दियो एटा एमिते भलो देखाइबनी। अरे रोहन ताको धर अरे देखे देखा शाशु घरे सुमन को भय आउ एठी एठी ए जानवर को भय करबी मो कोन करबी आ गोलाप फुलर बासना कि बासबे सतरे माल खंडे कौन करवा से सला सुमनटा भाग्य तू ना आउ ए बयस विधवा है छातीर तातिकी छाती रे मारी तू जो जंत्रणा पाउथुलु से कथाटा मते जन ए सुन मते एमिति हैरान करछ बोले यदि शिवा जानिबो ताहाले तो छाती रु कलिजा बाहर कर दो
ଶିବାଟା ତ ଏକା ଅଣ୍ଡିରା ଆଉ ଆମେ ସବୁ ଶଳା ମାଇସିଆ ଚୁଡ଼ି ପିନ୍ଧୁଛୁ ଚୁଡ଼ି ଶୁଣ ଶିବା ଜାଣିଲେ ତୋ ପଞ୍ଝାରୁ ନଖ ଗୁଡା ଉପାଡ଼ି ତତେ ରକ୍ତାକ୍ତ କରିଦବ। ଆବେ ତା ପୂର୍ବରୁ ମୁଁ ମୋ କାମଟା ସରେଇ ସାରିଥିଲି। ଆଲୋ ଆସୁ ଆଲୋ ଆ କାହିଁ ଏମିତି ନଖରା ଦେଖଉଛୁ? ଆରେ ଛନଛନିଆ ବୟସକୁ କନକନିଆ ଯୌବନ ତୋ ପରି ମାଲ ସହ ଟିକେ ଘଷି ନହେଲେ ମୋ ପୁରୁଷ ପଣିଆଟା ମତେ ଟିକେ ଧିକ୍କାର କରିବନି? ଶୁଣ ପାପି ଭଲରେ କହୁଛି ତୁ ମୋ ରାସ୍ତା ଛାଡ। ହଁ ଡରିଗଲି। ତା ନହେଲେ ଏଇ ସ୍ୟାଣ୍ଡେଲରେ ପିଟି ତୋ ମୁହଁର ମୁଁ ନକ୍ସା ଅଙ୍କନ କରିଦେବି। ମୁଁ ଅନର କଲି। ଆଲୋ ମୁଁ ତତେ ପ୍ରେମ କରୁଛି ତୁ ମତେ ସ୍ୟାଣ୍ଡେଲ ଦେଖାଉଛୁ। ଆଲୋ ତ ଗୋଲାପୀ ଓଠର ରାଗ ଜମା ଶୋଭା ପାଉନିଲ ସେଥିପାଇଁ କହୁଛି ଏଠି କେହି ନା ଚୁପଚାପ ଦିଲଖୁଶ କରିଦବା ଚୁପଚାପ ପଳେଇବା। ଶୁଣ ମୁଁ ଭଲରେ କହୁଛି ମୋ ରାସ୍ତା ଛାଡ ତା ନହେଲେ ମୁଁ ବଡ ପାଟି କରି ଚିତ୍କାର କରିବି। ଚିତ୍କାର କରିବୁ? ଆଲୋ ଏଠି ତ ଚିତ୍କାର ଶୁଣିବାକୁ କେହି ବି ନାହାନ୍ତି। ଏଠି କେବଳ ତୁ କହିବୁ ମୁଁ ଶୁଣିବି ଆଉ ମୁଁ କହିବି ତୁ ଶୁଣିବୁ। ଏଠି ଆମେ ଦେହ ଚୋରା ଚୋରି ଖେଳିବା ନ ଯାଇ ପୁଲ ମୁଁ ଭାବୁଥିଲି ତୁ ଗୋଟେ ଦଲାଲ ହେଲେ ଆଜି ଦେଖୁଛୁ ତୁ ଖାଲି ଦଲାଲ ନୁହଁ ତୁ ଗୋଟେ ଭରୁଆ। ମୋରି ଖାଇ ମତେ ଲାତ ମାରୁଛୁ। ମୁଁ ତତେ ଚାହିଁଲେ ଫାସି ଖୁଣ୍ଟରେ ବି ଝୁଲେଇ ପାରେ। ଫାସି ଖୁଣ୍ଟରେ ଶିବା ଝୁଲିବ କି ତମେ ଝୁଲିବ ସେ କଥା ଯାକେ ହେଲେ ଆଉ ସେ ଶିବା ଆଉ ନାଲି ଆଖି ଦେଖି ଡରିବନି। ଆବେ ଏ ଶଳା ବାଦାମ ଖିଆ ଶଳା 100 ଟଙ୍କା ପାଇଦିନେ ମୋ ଆଗରେ ଲାଙ୍ଗୁଡ଼ ଯାକି ବୁଲୁଥିଲୁ। ଏବେ ଶଳା ମୋରି ବିଲେଇ ମତେ ମିଆଁ। ଜାଣିନ କି କଳା କୋଟ ପିନ୍ଧା କାହାରି ନୁହନ୍ତି। ଆଗରୁ ଲାଞ୍ଚ ଖାଇ କଳାକୁ ଧଳା ଧଳାକୁ କଳା କରୁଥିଲେ। ଏବେ କିନ୍ତୁ ଅନ୍ୟାୟ ବିରୁଦ୍ଧରେ ଲଢିବେ। ବଳବନ୍ତ ରାୟ ତୁ ମତେ ଭୁଲି ଯାଉଛୁ ତୁ ଗଛ ପଙ୍ଗା ନଉଛୁ। ଏ ବାଘ ତା ପଞ୍ଝାରେ ତତେ ରକ୍ତାକ୍ତ କରିଦବ ବେ। ତମେ ଆଉ ବାଘ ହେଇନା ଏ ବିଲୁଆ। ଯଦି ସବୁ ସତ କଥା ଶିବାକୁ କହିଦେବି ତମର କଟା ମୁଣ୍ଡ ଗଡ଼ିବ। ଯଦି ଜୀବନକୁ ଲୋଭ ଅଛି ଏଠୁ ପଳେଇ ଯାଅ। ଆଜିର ଏ ଘଟଣା ମୋର ମନେ ରହିଲା। ଉଚିତ ସମୟରେ ଉଚିତ ଜବାବ ଦେବି ତମ ଦି ଜଣକୁ। ତୁ କଣ କଳା କଣ୍ଟା ଦେଇ ସୁଝିବୁ? ରାନୀ ତୁ ଏଠି ମତେ ବାରମ୍ବାର ସେ ଘରେ ହଇରାଣ କଲା। କେତେ ଦିନ ଡରି ଡରି ମୁଁ ଆଉ ସେ ଘରେ ପଡି ରହିବି। ସେଇଥିପାଇଁ ମୁଁ ଏ ଘର ଛାଡି ଚାଲି ଆସିଲି। ନିଜକୁ ଶେଷ କରିଦେବି। ମତେ ତ ଜଣେଇ ପାରିଥାନ୍ତୁ ନିଜେ ଯାଇ ତତେ ନେଇ ଆସିଥାନ୍ତି। ତତେ କାହିଁକି ମୁଁ ବାରମ୍ବାର ଡିଷ୍ଟର୍ବ କରିବି? ସେଇଥିପାଇଁ ମୁଁ ନିଜେ ମରିବା ପାଇଁ ଚାଲି ଆସିଲି। ହେଲେ ରାସ୍ତାରେ ଏ ଜାନୁଆର କବଳରେ ମୁଁ ପଡିଗଲି। ତା ବୋଲି ନିଜ ଜୀବନକୁ ତୁ ନିଜେ ଶେଷ କରିଦବୁ କି ଲାଭ ପାଇବୁ? କେତେ ଦିନ ମୁଁ ଆଉ ଏ କଷ୍ଟ ସହିବି? ଏତେ କଷ୍ଟ ସହିବା ପାଇଁ ମୋର ଆଉ ଧୈର୍ଯ୍ୟ ନାହିଁ। ସେ କଷ୍ଟକୁ ଆମେ ଦୁହେଁ ସହିଯିବା। ଶିବା
ଜାଣିଛୁ ରାନୀ ଅମ୍ବିକା ଯତେ ଭଉଣୀ ନେନା ତା କଥାରେ ପଡି ତୋ ଭାଇ ମୁଣ୍ଡରେ ମିଛ କଳଙ୍କ ଲଗେଇ ସେ ମୋ ପାଖରେ ଅଛନ୍ତି ଛାଡ ସେ ଦେଖିଲେ ତତେ ଭାରି ଖୁସି ହେବେ चल शिवा चल ଛାଡ।